ཕྱོགས་སྟོང་འཁོར་ལོ་བསྒྱུར་པའི་རྒྱལ་པོ་སྟོང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་། གང་ལ་གང་འདུལ་དེ་ལ་དེ་སྟོན་པ། སྟོན་པ་སྤྱན་རས་གཟིགས་ལ་ཕྱག་འཚལ་ལོ། ནང་པའི་ཆོས་སྐུལ་ཚོགས་པའི་སྤྱི་ཚོགས་དྲ་རྒྱ་གུན་ནི་ཀ་ཡོད་ཁན་ནི་ཚོགས་པ་གུན་ནི་ཕྱོགས་ནེ་ལ་དྭགས་པའི་ལོ་གསར་ལ་བཀྲ་ཤིས་བདེ་ལེགས། ལོ་ངན་རྒྱབ་བ་སྐྱུར་ཏེ་ལོ་བཟང་མདུན་ལ་བསུས་ཏེ་ཡང་ལོ་གསར་ལ་བཀྲ་ཤིས་ཤིག། དགའ་བའི་རྟེན་འབྲེལ་འགྲིགས་ཤིག། སྐྱིད་པའི་ཉི་མ་ཤར་ཅིག། སངས་རྒྱས་བསྟན་པ་དར་ཅིག། འཕགས་པའི་དགེ་འདུན་གྱི་སྡེ་འཕེལ་ཅིག། ནང་པ་ཆོས་སྐུལ་ཚོགས་པའི་ཆོས་ཀྱི་སྐུལ་མ་ནང་བཞིན། དགེ་བའི་སྐུལ་མ་ནང་བཞིན། བསྟན་པའི་ཞབས་ཕྱི་ནང་བཞིན། དྲིན་ཅན་རྩ་བའི་བླ་མ་སྐྱབས་རྗེ་ཨོ་རྒྱན་རིན་པོ་ཆེ་གཙོས་པའི་ང་ཞའི་ལས་བྱེད་པ་མེན་ཏོག་སྣ་ཚོགས་སི་ཕྱག་བུ་ཙོགས་ལ་གནས་སེ་ཡོད་ཁན་ལས་བྱེད་པ་ཚང་མའི་ཕྱོགས་ནེ་དགེ་བའི་སྐུལ་མ་ཅོ་ཁན་ནང་བཞིན། བོད་ཁ་ནི་ལོའི་ནང་ང་སངས་རྒྱས་བསྟན་པའི་ཞབས་ཕྱི་མ་རྒྱས་པ་མཛད་དེ། ལ་དྭགས་མི་མང་ལ་སངས་རྒྱས་བཀའ་དྲིན་ཅན་ནི་གསུང་ཟབ་མོ་ལ་དྭགས་སི་ཕ་སྐད་ཟབ་མོའི་ནང་ང་བཀྲོལ་ཏེ་བཀའ་དྲིན་བསྐྱངས་ཨིན་ཡོངས་ཏེ་ནོག། ཏེ་ནང་ཙོགས་ལ་ཏེ་ནེ་ཡོང་ཅེས་ཅན་ནི་ལོའི་ནང་ངང་ང་ཞའི་ལས་བྱེད་པ་ཚང་མའི་ཕྱག་རོགས་ནང་བཞིན། དྲིན་ཅན་རྩ་བའི་བླ་མ་སྐྱབས་རྗེ་ཨོ་རྒྱན་རིན་པོ་ཆེ་དབུ་མཛད་དེ་ང་ཞའི་ལས་བྱེད་པ་ཚང་མའི་ཕྱོགས་ནེ་བརྩོན་འགྲུས་དང་མཉམ་པོ་རྒྱས་པ་དང་ཟབ་མོ་དང་མཉམ་པོ་སྤྱི་ཚོགས་དྲ་རྒྱའི་ནང་ཀ་ཟུག་འགྱུར་བ་ཞིག་ཡོང་ནའང་ཏེ་འགྱུར་བ་དང་བསྟུན་ཏེ་ཏེ་ནེ་ང་ཞའི་འི་དྲ་རྒྱའི་ཀ་སངས་རྒྱས་བཀའ་དྲིན་ཅན་ནི་སྐུའི་མཛད་པ་གསུང་གི་མཛད་པ་ཐུགས་ཀྱི་མཛད་པ་གུན་ལ་དྭགས་སི་ཕ་སྐད་ཟབ་མོའི་ནང་ང་བཀྲོལ་ཏེ་རྒྱས་པ་དང་མཉམ་པོ་ཉེ་ཞ་ལ་དྭགས་མི་མང་ལ་ལག་ལེན་ཅོ་ཅེས་ཡང་སངས་རྒྱས་བཀའ་དྲིན་ཅན་ནི་གསུང་ཟབ་མོའི་སྐོར་ལ་མ་ཤེས་ཁན་མ་མཁྱེན་ཁན་གུན་ལ་མཁྱེན་ཅུག་ཅེས་སི་ང་ཞའི་ཕྱག་ལས་གང་ཤན་པོ་དུས་རྒྱུན་ཆད་མེད་ལ་མཛད་ཅེན་མཛད་དེན་བཞུགས་ཅེས་སི་ང་ཞའི་རེ་བ་ཨིན། ཏེ་ནེ་ཏེ་ནང་ཙོགས་ལ་ཏེ་ནེ་ང་ཏང་ཡང་དྲིན་ཅན་རྩ་བའི་བླ་མ་སྐྱབས་རྗེ་དགའ་ལྡན་ཁྲི་ཟུར་རིན་པོ་ཆེ་རྩ་བའི་བླ་མའི་ཏེ་ནེ་ང་ཏང་ལོ་ཕྱོགས་ལ་སྐུ་མྱ་ངན་ལས་འདས་ཤེས་སི་མཛད་པ་སྟན་ཁན་ནང་བཞིན་ཏེ་ནེ་ཡང་ལ་དྭགས་སི་དད་པ་ཅན་ནི་མི་མང་ལ་ང་ཞའི་བླ་མའི་ཡང་སྲིད་པོ་ཏེ་ནེ་འཁྲུལ་བ་མེད་པ་ལ་དྭགས་ལ་ཡང་ཕེབས་ཤེས་སི་ཕི་ཡ་ཏེ་ནེ་ང་ཞའི་འབུལ་བ་ཆུ་འགྲིག་སྦྱིན་བདག་ལྷན་རྒྱས་ལ་ང་ཞའི་ཆུ་ཐིགས་ཀྱི་འབྲེལ་པ་སལ་ཅེས་སི་སྐུལ་མ་ཞིག་ཕུལ་སྤིན། ཏེ་ནེ་ཏེ་སྐུལ་མ་ནང་བཞིན་ང་ཞ་ནང་པ་ཆོས་སྐུལ་ཚོགས་པ་ཉེ་ཞ་དད་པ་ཅན་མི་མང་སི་ཕྱོགས་ནེ་ལག་40000་ང་ཞ་འབུལ་བ་འཕྲོད། ཏེ་ནེ་ཏེ་ལག་40000་ི་ནང་དུ་ཏེ་ནེ་ལག་2་ང་ཞའི་ལོ་ཕྱོགས་ལ་ཀ་ཁ་དྲིན་ཅན་རྩ་བའི་བླ་མའི་ང་ཏང་སྐུ་མྱ་ངན་ལས་མཛད་ཅེས་སི་མཛད་པ་སྟན་ཏེ་ཨིན། ཏེ་ནེ་ཏེ་ན་ན་སེ་ཀ་ཏེ་ནེ་ང་ཏང་དགོན་སྡེ་ཁག་སྣ་ཚོགས་སི་འཕགས་པའི་དགེ་འདུན་ན་ང་ཞའི་སྐུ་རིམ་རྒྱས་པ་ཞིག་མཛད་དེ་ཏེ་ནེ་དགེ་འདུན་སྟོང་ཕྲག་མང་པོ་ཕེབས་ཏེ་ཡོད་ཁན་གུན་ལ་ཏེ་ནེ་ང་ཏང་སྒོར་100་དང་ཏེ་ནེ་གསོལ་ཇ་དང་མང་ཇ་རྒྱས་པ་ཞིག་ཏེ་ནེ་དོན་ཀིར་དང་མང་ཇ་རྒྱས་པ་ཞིག་ཕུལ་ཏེ་ཏེ་ནེ་བླ་མའི་ང་ཏང་ཡང་སྲིད་པོ་ལ་དྭགས་ལ་ཏེ་ནེ་འཁྲུལ་བ་མེད་པ་ཕེབས་ཤེས་སི་སྐུ་རིམ་རྒྱས་པ་མཛད་དེ་ཨིན་ནོག། ཏེ་ནེ་ཏེ་སྟིང་ནེ་ཏེ་ནེ་ང་ཏང་དགེ་བཤེས་ཚེ་དབང་རྡོ་རྗེ་སྐུ་མདུན་ནེ་དྲིན་ཅན་རྩ་བའི་བླ་མའི་ང་ཏང་ཡང་སྲིད་པོ་འཁྲུལ་བ་མེད་པ་ལ་དྭགས་ལ་ཕེབས་ཤེས་སི་ཕི་ལ་ཏེ་ནེ་གནས་ཆེན་ཁྱད་པར་ཅན་སངས་རྒྱས་བཀའ་དྲིན་ཅན་ནི་ཆོས་ཀྱི་འཁོར་ལོ་སྐོར་ཚེ་གནས་ས་རྒྱ་གར་ཝཱ་ར་ཎ་སི་དུ་ཏེ་ནེ་དགེ་བཤེས་སྐུ་མདུན་ཕེབས་ཏེ་ཏེ་ནེ་ཏེ་ཀ་ལ་དྭགས་སི་ང་ཏང་ཚོགས་པ་སྣ་ཚོགས་སི་ང་ཏང་རྩ་བའི་བླ་མའི་ཡང་སྲིད་པོ་ལ་དྭགས་ལ་ཕེབས་ཤེས་ཕི་ཡ་ཏེ་ནེ་ཚོགས་ཕུལ་ལེན་ཡོད་ཁན་བོའི་ཀ་ཏེ་ནེ་ནང་པ་ཆོས་སྐུལ་ཚོགས་པའང་ཏེ་ནེ་ང་ཏང་ཚོགས་ཆེན་ཕུལ་ཏེ་ཏེ་ནེ་བླ་མའི་སྐུ་ང་ཏང་ཡང་སྲིད་པོ་ང་ཏང་འཁྲུལ་བ་མེད་པ་ཡང་ལ་དྭགས་ལ་ཕེབས་ཤེས་ལ་གསོལ་བ་སྨོན་ལམ་དང་མཉམ་པོ་ཚོགས་ཆེན་པོ་ཞིག་རྒྱས་པ་ནང་མཉམ་པོ་ཕུལ་ལ་མཛད་དེ་ཨིན་ནོག། ཏེ་ནེ་ཏེ་ནའོ་ནང་བཞིན་ཏེ་ནེ་ང་ཏང་ཡང་ནང་པ་ཆོས་སྐུལ་ཚོགས་པའི་ང་ཞའི་དྲིན་ཅན་རྩ་བའི་བླ་མ་སྐྱབས་རྗེ་ཨོ་རྒྱན་རིན་པོ་ཆེ་གཙོས་པའི་ང་ཞའི་ལས་བྱེད་པ་17 18་ཅིག་ཏེ་ནེ་ཀའོ་མེན་ཏོག་སྣ་ཚོགས་སི་ཕྱག་དཔེ་ཙོགས་ལ་ཕྱག་ལས་མཛད་དེ་ཡོད་ཁན་བཀའ་དྲིན་ཅན་གུན་ནི་ ཐུགས་རྗེ་བཀའ་དྲིན་ནང་བཞིན་ཏེ་ནེ་ང་ཞེ་དེ་རིང་ཡང་ལག་230,000་ཏེ་ནེ་དགེ་བཤེས་ཚེ་དབང་རྡོ་རྗེ་སྐུ་མདུན་ལ་ང་ཞེ་ཕུལ་ཏེ་ཨིན། ཏེ་ནེ་ཏེའུ་ང་ཏང་ཐོ་རེ་གནས་ཆེན་ཁྱད་པར་ཅན་རྒྱ་གར་རྡོ་རྗེ་གདན་དུ་ཏེ་ནེ་སངས་རྒྱས་བཀའ་དྲིན་ཅན་བྱང་ཆུབ་ཤིང་གི་མདུན་ལ་ཏེ་ནེ་ང་ཏང་སངས་རྒྱས་ཁན་ནི་གནས་ཁྱད་པར་ཅན་ནི་མདུན་ལ་ཏེ་ནེ་ཐོ་རེ་འཛམ་གླིང་ཞི་བདེའི་དེད་དཔོན་ཆེན་པོ་དྲིན་ཅན་རྩ་བའི་བླ་མའི་ང་ཏང་བཀའ་སློབ་བཀའ་དྲིན་བསྐྱང་ཅེས་ཨིན་ནོག། ཏེ་ནེ་ཏེ་ཀ་ཏེ་ནེ་ང་ཏང་ཡང་འཇིག་རྟེན་གང་པོ་ནང་ཏེ་ནེ་དགེ་འདུན་ང་ཏང་སྟོང་ཕྲག་མང་པོ་ཞིག་ཕེབས་ཤེས་ཨིན་ནོག། ཏེ་ནེ་ཏེ་དགེ་འདུན་ནང་ཏེ་ནེ་ང་ཞེ་ཡང་ང་ཏང་དྲིན་ཅན་རྩ་བའི་བླ་མ་སྐྱབས་རྗེ་དགའ་ལྡན་ཁྲི་ཟུར་རིན་པོ་ཆེ་ཏེ་ནེ་ང་ཏང་འཁྲུལ་བ་མེད་པ་ཏེ་ནེ་སྔན་མ་ནང་ཙོགས་ལ་ཏེ་ནེ་ང་ཏང་ལ་དྭགས་ལ་ཙམ་ཞིག་ང་ཏང་དྲིན་ཅན་རྩ་བའི་བླ་མའི་ཕན་ཐོགས་ཡོད་པིན། དྲིན་ཅན་རྩ་བའི་བླ་མའི་ཆོས་ཀྱི་ཆར་པ་ཕབས་པིན། ང་ཏང་དེ་རིང་ཆོས་ལུགས་མཐུན་འབྲེལ་ཨིན་ནང་ཏེ་ནེ་ང་ཏང་ལ་དྭགས་སི་ང་ཏང་སྲིད་གུན་ནི་མཐུན་འབྲེལ་ཨིན་ནང་ལ་དྭགས་སི་མི་མང་སི་ཕི་ཡ་ཨིན་ནང་ཏེ་ནེ་ཏེ་ནང་ཙོགས་ལ་ང་ཏང་འཆར་གཞི་སྣ་ཚོགས་ཤིག་ག་ཟུག་ཞིག་ག་ཏེ་ནེ་རྩ་བའི་བླ་མའི་ང་ཏང་བཀའ་དྲིན་ཡོད་པིན། ཏེ་ནེ་ཏེ་ནང་བཀའ་དྲིན་གུན་ཏེ་ནེ་ང་ཏང་ཡང་ལ་དྭགས་ལ་རྒྱས་པ་ནང་མཉམ་པོ་ལུས་ཤེས་ལ་ཏེ་ནེ་གསོལ་བ་སྨོན་ལམ་བཏབ་སྟེ་དྲིན་ཅན་རྩ་བའི་བླ་མའི་ཏེ་ནེ་ང་ཏང་ཡང་སྲིད་པོ་ཏེ་ནེ་འཁྲུལ་བ་མེད་པ་ལ་དྭགས་ལ་ཕེབས་ཤེས་སི་ཕི་ཡ་ཏེ་ནེ་ང་ཞའི་ཐོ་རེ་གནས་ཆེན་རྡོ་རྗེ་གདན་དུ་ཏེ་ནེ་ང་ཏང་འཛམ་གླིང་གང་པོ་ན་ཕེབས་ཁན་ནི་དགེ་འདུན་ན་ཏེ་ནེ་ང་ཞའི་ཡང་སྐུ་རིམ་རྒྱས་པ་ཞིག་མཛད་དེ་ཏེ་ནེ་འཕགས་པའི་དགེ་འདུན་ལ་ཏེ་ནེ་ང་ཞའི་གསོལ་ཇ་ནང་ཡང་ང་ཞའི་འབུལ་བ་ཕུལ་ཅེས་སི་ཏེ་ནེ་ང་ཞའི་ཚིར་ཀ་ཆེན་མོ་ཞིག་ཡོད། ཏེ་ནེ་ཏེ་ཀ་ཏེ་ནེ་ང་ཞའི་དེ་རིང་ལག་230,000་ཏེ་ནེ་དགེ་བཤེས་ཚེ་དབང་རྡོ་རྗེ་སྐུ་མདུན་ལ་ང་ཞའི་ཕུལ་ཏེ་ཨིན། ཏེ་ནེ་ཉེ་ཞ་སྦྱིན་བདག་ལྷན་རྒྱས་ལ་ང་ཞ་ནང་པ་ཆོས་སྐུལ་ཚོགས་པའི་དྲིན་ཅན་རྩ་བའི་བླ་མ་སྐྱབས་རྗེ་ཨོ་རྒྱན་རིན་པོ་ཆེ་དབུ་མཛད་དེ་ཏེ་ནེ་ལས་བྱེད་པ་ཚང་མའི་ཕྱོགས་ན་ཉེ་ཞ་སྦྱིན་བདག་ལྷན་རྒྱས་ལ་སྙིང་ཐག་པ་ན་ཐུགས་རྗེ་ཆེ། ཏེ་ནེ་ང་ཏང་ང་ཞའི་དགེ་བའི་སྐུལ་མ་གུན་ནི་ནང་ཆ་ཉེ་ཞའི་ཐུགས་ཁག་བསྣམས་སེ་ཏེ་ནེ་རང་རང་ངི་ང་ཏང་ཆུ་ཐིགས་ཀྱི་འབྲེལ་པ་རང་རང་ངི་སྐྱོགས་ཁན་ང་ཏང་ཨི་ཀ་འབུལ་བ་ཏེ་ནེ་ང་ཏང་སེམས་ཅན་ཐམས་ཅད་ལ་ཕན་ཅེས་རྩ་བའི་བླ་མའི་ང་ཏང་ཡང་སྲིད་ཕེབས་ཤེས་ལ་ང་ཏང་ཡང་སྐུ་རིམ་རྒྱས་པ་མཛད་ཅེས་ལ་ཉེ་ཞ་བཀའ་དྲིན་ཅན་གུན་ནིས་སལ་ལ་མཛད་ཏོག། ཏེ་ཕི་ཡ་ཉེ་ཞ་ང་ཞའི་ཕྱོགས་ན་ཏེ་ནེ་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཅེས་ཨིན། ཏེ་ནེ་ཏེ་ནང་ནང་ཙོགས་ལ་ཏེ་ནེ་ཡང་ནང་པ་ཆོས་སྐུལ་ཚོགས་པའི་ང་ཏང་ཆོས་ཀྱི་སྐུལ་མ་ནང་བཞིན་དགེ་བའི་སྐུལ་མ་ནང་བཞིན་བསྟན་པའི་ཞབས་ཕྱི་ནང་བཞིན་ཏེ་ནེ་ཉེ་ཞ་བཀའ་དྲིན་ཅན་དད་པ་ཅན་ཆོས་གྲོགས་ལྷན་རྒྱས་ལ་ང་ཞའི་གཟུངས་སྔགས་གུན་བསགས་སྒྲུབ་མཛད་ཟེར་ཏེ་ང་ཞའི་ལོ་གཅིག་ན་ཕར་ལ་ང་ཞའི་སྐུལ་མ་ཞིག་འགྲུལ་ཏེ་ཡོད། ཏེ་ནེ་ཏེ་ནང་ང་ཏང་རི་ཁྲོད་སློབ་མ་བརྒྱུད་མའི་གཟུངས་སྔགས་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་ཡང་གུ་རུ་རིན་པོ་ཆེའི་གཟུངས་སྔགས་སྒྲོལ་མའི་གཟུངས་སྔགས་ཏེ་ནེ་ཏེ་གཟུངས་སྔགས་ང་ཏང་བཞི་ཀ་ཏེ་ནེ་ཉེ་ཞ་ཚང་མས་ང་ཏང་བསགས་སྒྲུབ་མཛད་དེ་ཨི་ཀ་གྲངས་ཀ་ཀ་ལེན་ཡོད་དེ་ནོག། ཏེ་ནེ་ཏེ་གྲངས་ཀ་ཚང་མ་ཏེ་ནེ་ང་ཞའི་ཡང་ལས་བྱེད་པ་བཀའ་དྲིན་ཅན་གུན་ནི་ཕྱག་རོགས་ནང་བཞིན་ཏེ་ནེ་ང་ཞའི་ཁྲི་འབུམ་ང་ཏང་ཙམ་སླེབས་ཡོད་དང་ཏེ་ནེ་ཏེའུ་ང་ཞའི་ཐོ་རེ་འཛམ་གླིང་ཞི་བདེའི་དེད་དཔོན་ཆེན་པོ་དྲིན་ཅན་རྩ་བའི་བླ་མ་ཕུལ་ཅེས་སི་ང་ཞའི་འཆར་གཞི་ཞིག་ཡོད། ཏེ་ནེ་ཏེའུ་བཀའ་དྲིན་ཅན་ཏེ་ནེ་ང་ཏང་ཁོང་ཨི་ཀ་དགེ་བའི་བཤེས་གཉེན་ཆེན་པོ་ཀ་ཚེ་དབང་རྡོ་རྗེ་སྐུ་མདུན་ནིས་ཏེ་ནེ་ང་ཏང་སྡོམ་བཅོས་ཏེ་ཏེ་ནེ་ཏེའུ་ང་ཞའི་ནང་པ་ཆོས་སྐུལ་ཚོགས་པའི་ང་ཞའི་ཨིན་ན་ལེ་ཊར་པེ་ཌི་ཀ་བྲིས་ཏེ་ཏེ་ནེ་ང་ཞའི་གཟུངས་སྔགས་པོ་ཏེ་ནེ་རྩ་བའི་བླ་མ་བཀའ་དྲིན་ཅན་ལ་ཏེ་ནེ་ང་ཞའི་གནས་ཆེན་ཁྱད་པར་ཅན་རྡོ་རྗེ་གདན་དུ་ཏེ་ནེ་དགེ་བཤེས་ཚེ་དབང་རྡོ་རྗེ་སྐུ་མདུན་ནིས་དྲིན་ཅན་རྩ་བའི་བླ་མ་ཕུལ་ཅེས་སི་ང་ཞའི་འཆར་གཞི་རྒྱས་པ་ཞིག་ཡོད། ཏེ་ནེ་ཏེ་ནང་ནང་བཞིན་ཏེ་ནེ་ཉེ་ཞ་བཀའ་དྲིན་ཅན་དད་པ་ཅན་ནི་ཆོས་གྲོགས་ལྷན་རྒྱས་ལ་ང་ཞའི་ཞུ་བ་ཨིན། ཏེ་ནེ་འི་གཟུངས་སྔགས་གུན་ཏེ་ནེ་འཁྲུལ་མ་བཅུག་པ་ཏེ་ནེ་ང་ཏང་ཡང་ང་ཏང་ཨིན་ནའང་ཆ་ལག་ཆ་མ་བཅུག་ག་ཏེ་ནེ་དུས་རྒྱུན་ང་ཞའི་རྒྱས་པ་ནང་མཉམ་པོ་བསགས་ཏེ་ཏེ་ནེ་ང་ཞའི་ཨི་ཀ་བསགས་སྒྲུབ་མཛད་དེ་བཏོན་ཏེ་ཏེ་ནེ་ང་ཞའི་ཨི་ཀ་གྲངས་ཀ་ཀ་ལ་ཟ་ཟེར་ཏེ་ང་ཞའི་ཞུ་བ་ཨིན་ཡ་ལེ། ཏེ་ནེ་ཏེ་ནའོ་མེན་པ་ཏེ་ནེ་ང་ཏང་ཡང་ཨི་ཀ་བསགས་སྒྲུབ་མ་མཛད་ད་བཞུགས་སེ་ཡོད་ཁན་དགེ་བའི་བཤེས་གཉེན་བཀའ་དྲིན་ཅན་གུན་ནི་ཕྱོགས་ན་ང་ཏང་བཀའ་སློབ་གུན་འབྱོར་ཏེ་ཨིན་ནོག། ཏེ་ནེ་ཉེ་ཞ་བསགས་མ་མཛད་ཁན་ནི་ནི་སང་ཏེ་ནེ་ད་ཡོང་ཅེས་ཅན་ནི་ལོ་སོ་མའི་ནང་ང་ཏེ་ནེ་ང་ཏང་མ་ནེ་རྒྱས་པ་ནང་མཉམ་པོ་བསགས་ཏེ་ང་ཏང་ཨི་ཀ་བཀལ་ཅེས་སི་ཏེ་ནེ་ཐུགས་ཁག་ཆེན་མོ་ཞིག་བསྣམས་ཟེར་ཏེ་ང་ཞའི་ཨི་ལོ་སོ་མའི་ཞག་ག་ཏེ་ནེ་ཉེ་ཞ་བཀའ་དྲིན་ཅན་གུན་ལ་ང་ཞའི་ཞུ་བ་ཨིན། ཏེ་ནེ་ཏེ་ནང་ནང་ཙོགས་ལ་ཏེ་ནེ་ང་ཞའི་ཡོང་ཅེས་ཅན་ནི་ཡང་ལོ་སོ་མའི་ནང་ང་ཏེ་ནེ་ནང་པ་ཆོས་སྐུལ་ཚོགས་པའི་ང་ཏང་ཙམ་ཞིག་ཏེ་ནེ་ལ་དྭགས་སི་ཕ་སྐད་ཟབ་མོའི་ནང་ང་མཛད་རིམ་གུན་བཀའ་དྲིན་བསྐྱང་ངན་ཡོད། ཏེ་ནེ་ཏེའུ་ཏེ་ནེ་ང་ཏང་ལ་དྭགས་མི་མང་ལ་འཕྲོད་བཅུག་ཅེས་ལ་ཏེ་ནེ་ནང་པ་ཆོས་སྐུལ་ཚོགས་པའི་ཁ་བྱང་བོ་ཏེ་ནེ་ལ་དྭགས་མི་མང་ལ་བཀལ་ལ་ཟ་ཟེར་ཏེ་ང་ཞའི་ཞུ་བ་ཨིན། ཏེ་ནེ་འི་བོ་ང་ཏང་ཙམ་ཞིག་ཏེ་ནེ་ང་ཏང་དང་དེ་རིང་དུས་རབས་21པའི་ཏེ་ནེ་ང་ཏང་སྤྱི་ཚོགས་དྲ་རྒྱའི་ཕན་ཐོགས་གུན་ཏེ་ནེ་ང་ཏང་བསྟན་པའི་ཞབས་ཕྱི་ཡ་གསུང་ཆོས་གུན་ང་ཏང་སངས་རྒྱས་བཀའ་དྲིན་ཅན་ནི་གསུང་ཟབ་མོ་གུན་ལག་ལེན་མཛད་ཅེས་ལ་ཏེ་ནེ་ང་ཏང་གོ་ལ་ཟ་ཟེར་ཏེ་ང་ཞེ་ཡོང་ཅེས་ཅན་ནི་ལོའི་ནང་ང་ཏེ་ནེ་ཉེ་ཞ་བཀའ་དྲིན་ཅན་ལགས་མི་མང་ལ་ཞུ་བ་ཡིན། ཏེ་ནེ་ཡིན་ནའང་ང་ཏང་དོན་དག་མེད་ཁན་ནི་འདྲ་པར་བརྙན་ཐུང་ཏེ་ནེ་ང་ཏང་བདེན་པའི་ཆོས་ལུགས་སྣ་ཚོགས་སུ་ན་སུ་འཁྲུག་ཤུགས་ཆེས། ཡུལ་སུ་ན་སུ་འཁྲུག་ཤུགས་ཆེས། ཏེ་ནེ་མི་མང་སུ་ན་སུ་འཁྲུག་ཤུགས་ཆེས་སི་ཏེ་ནེ་ང་ཏང་གསུང་ཁྲིམས་མ་ཀ་ལ་ཏེ་ནེ་ང་ཏང་འི་སངས་རྒྱས་བཀའ་དྲིན་ཅན་ནི་གསུང་ཟབ་མོ་བོ་ལག་ལེན་མཛད་ཅེས་བརྩོན་འགྲུས་དང་མཉམ་པོ་ང་ཏང་ང་ཞ་ཙོགས་མ་ཤེས་ཁན་ང་ཏང་མ་སྐྱོགས་ཁན་མ་ལྡན་ཁན་ཚགས་པ་ཏེ་ནེ་སླེབས་བཅུག་ན་ཏེ་ནེ་ཏེའོ་སྤྱི་ཚོགས་དྲ་རྒྱའི་ཚིར་ཀར་བདེ་མོའི་ཏེ་ནེ་ཕན་ཐོགས་ཤིག་མ་ཆེན་མོ་ཞིག་འདུག་བསམ། གཞན་ང་ཏང་རང་ངི་རྒྱུ་ནོར་སྤར་ཅེས། རང་ངི་ཧ་ཏི་སྤར་ཅེས། རང་ངི་ཚོང་སྤར་ཅེས། རང་ངི་ས་ཀྱད་བཙོང་ཅེས། འཁོར་ལོ་བཙོང་ཅེས་སི་ཏེ་ནེ་ང་ཏང་སྤྱི་ཚོགས་དྲ་རྒྱའི་ཀ་ཉེ་ཞ་ཚང་མས་བརྩོན་འགྲུས་དང་མཉམ་པོ་ཕྱག་ལས་མཛད་དེ་ཡོད་དེ་ནོག། ཏེ་ནེ་ང་ཞེ་ཡོང་ཅེས་ཅན་ནི་ལོ་སོ་མའི་ནང་ང་ཏེ་ནེ་ཉེ་ཞ་བཀའ་དྲིན་ཅན་གུན་ལ་ཞུ་བ་ཡིན་ནའོ་ཡིན། ཏེ་ནེ་ཡིན་ན་རང་ངི་ང་ཏང་རྒྱུ་ནོར་སྤར་ཅེས་སི་ཚིར་ཀ་ཙོགས་ལ་བརྩོན་འགྲུས་ཙོགས་ལ་སངས་རྒྱས་བཀའ་དྲིན་ཅན་ནི་གསུང་ཟབ་མོའང་ཏེ་ནེ་འི་སྤྱི་ཚོགས་དྲ་རྒྱའི་ཀ་ལགས་ནང་པ་ཆོས་སྐུལ་ཚོགས་པའི་བཀའ་དྲིན་བསྐྱངས་ཁན་གུན་མི་མང་མང་པོ་ཚགས་པ་འཕྲོད་བཅུག་ཅེས་སི་ཚིར་ཀ་ཞིག་འཕྲོད་བཅུག་ཅེས་སི་ཕྱག་ལས་གང་ཤན་ཅིག་མཛད་ན་ཏེ་ནེ་བདེན་པའི་ང་ཏང་ཉེ་ཞ་བཀའ་དྲིན་ཅན་ཚང་མ་ཏེ་ནེ་ང་ཏང་སྦྱིན་པའི་ནང་ན་ཆོས་ཀྱི་སྦྱིན་པ་ཟེར་ཏེ་ང་ཏང་མ་སྦྱིན་པ་ཆེན་པོ་ཞིག་སྐྱོད་ཅེས་ཡིན་ནོག་ཟེར་ཏེ་ཁོང་དགེ་བའི་བཤེས་གཉེན་ཆེན་པོ་གུན་ནིས་འི་ཀ་ང་ཏང་རྒྱས་པ་ནང་མཉམ་པོ་གསུང་ང་མཛད་འདུག་ཡ་ལེ། ཏེ་ནེ་ཏེའུ་ཙོགས་ལ་ཏེ་ནེ་ང་ཞེ་མཛད་རིམ་བོ་ཏེ་ནེ་ང་ཏང་དེ་རིང་མི་མང་སྟོང་ཕྲག་མང་པོ་ཞིག་ག་འཕྲོད་ན་ཏེ་ནེ་བདེན་པའི་འི་ཀ་ང་ཏང་སྟོང་དྲུག་བདུན་ཞིག་ག་ཏེ་ནེ་འཕྲོད་དེ་ཡོད་དེ་ནོག་ཡ་ལེ། ཏེ་ནེ་ཏེ་ང་ཏང་སྟོང་དྲུག་བདུན་ལ་འཕྲོད་དང་ང་ཏང་ཏེ་ན་དུས་ཚོད་པོ་བུད་ད་ནོག། ཡང་མི་མང་ང་ཏང་མ་ནེ་ལགས་གང་པོ་འཕྲོད་དང་ཏེ་ནེ་ཏེ་ན་དུས་ཚོད་པོ་ང་ཏང་བུད་ད་ནོག་ཡ་ལེ། ཏེ་ཕི་ཡ་ཏེ་ནེ་ཉེ་ཞ་བཀའ་དྲིན་ཅན་གུན་ནིས་ཏེ་ནེ་ཕྱག་ལས་མ་གང་ཤན་ཅིག་འོ་བརྒྱལ་མ་ཆེན་མོ་ཞིག་བསྣམས་ཏེ་ཏེ་ནེ་ནང་པ་ཆོས་སྐུལ་ཚོགས་པའི་ནང་ང་ཏེ་ནེ་མི་མང་མང་ང་སང་མང་ང་ཐུ་ཤུགས་ཅེས་ལ་ཏེ་ནེ་ནང་པ་ཆོས་སྐུལ་ཚོགས་པའི་ཁ་བྱང་བོ་ཏེ་ནེ་ང་ཏང་གར་སོང་ང་ཀ་ལ་ཟད་དེ་ལགས་སི་གྲོང་གྲོང་ང་ཀ་ལ་ཟད། ལགས་སི་ང་ཏང་ཡུལ་ཡུལ་ལ་ཀ་ལ་ཟད། ལགས་སི་ཚོགས་པ་ཚང་མ་ཀ་ལ་ཟད། ལས་ཁུངས་སྣ་ཚོགས་ལ་ཀ་ལ་ཟད་དེ་ཏེ་ནེ་སངས་རྒྱས་བཀའ་དྲིན་ཅན་ནི་ཞབས་ཕྱི་ང་ཞ་ལས་བྱེད་པ་17 18 ཅིག་ཏེ་ནེ་དྲིན་ཅན་རྩ་བའི་བླ་མ་དབུ་མཛད་དེ་མེན་ཏོག་གི་ཕྱག་བུ་ཙོགས་ལ་བཞུགས་ཡོད་ཁན་ནི་ཏེ་ནེ་བཀའ་དྲིན་ཅན་ང་ཞེ་ལས་བྱེད་པ་གུན་ནི་ཕྱག་ལས་གང་ཤན་པོ་ལ་ཏེ་ནེ་ང་ཏང་གུས་པ་མཛད་དེ་སངས་རྒྱས་བཀའ་དྲིན་ཅན་ནི་གསུང་གུན་ལ་དད་པ་མཛད་དེ་ཏེ་ནེ་འི་ཚོགས་པ་བོ་ཏེ་ནེ་ང་ཏང་ཀ་ན་ཀ་རུ་འཕྲོད་བཅུག་སྟེ་ཏེ་ནེ་བདེན་པའི་ང་ཏང་ཚང་མ་ཐུགས་རྒྱུས་ཟེར་ནོག། དེ་རིང་དཔལ་དར་སྤང་གི་ན་བཏང་ཁན་ཅིག་ཏེ་ནེ་ང་ཏང་ལ་ཧོ་སྤི་ཏི་ན་བཏང་ཁན་ཅིག་ང་ཏང་འི་ཀ་མ་ཚད་པའི་ཕྱི་རྒྱལ་ལི་ང་ཏང་ཡུལ་སྣ་ཚོགས་ན་ལགས་སི་གསུང་སྐད་མཁྱེན་ཁན་མི་མང་གུན་ང་ཏང་བཞུགས་ཏེ་ཡོད་དེ་ནོག། ཏེ་ནེ་ཏེའུ་ཡིན་ནའང་ཏེ་ནེ་ཉེ་ཞ་བཀའ་དྲིན་ཅན་གུན་ནི་ཡང་འོ་བརྒྱལ་ཆེན་མོ་ཞིག་བསྣམས་སེ་ཡོང་ཅེས་ཅན་ནི་ང་ཏང་ལོ་སོ་མའི་ནང་ང་ཚིར་ཀ་བདེ་མོ་ཞིག་སྤྱི་ཚོགས་དྲ་རྒྱའི་ཚིར་ཀ་གུན་མ་རྒྱས་པ་ཞིག་ཡོད་དེ་ནོག། ཏེ་ནེ་ཏེ་དྲ་རྒྱའི་ཕན་ཐོགས་ཆེན་མོ་བོ་ཏེ་ནེ་སངས་རྒྱས་བཀའ་དྲིན་ཅན་ནི་གསུང་ཟབ་མོ་ལ་སློབ་སྦྱོང་མཛད་ཅེས་ལ་ང་ཏང་བུད་ད་མཛད་ཟེར་ཏེ་ང་ཞེ་སྐུལ་མ་ཡིན། དགེ་བའི་སྐུལ་མ་ཡིན། གཞན་ང་ཞ་ལས་བྱེད་པ་ཚང་མའི་ཕྱོགས་ན་ཏེ་ནེ་ནང་པ་ཆོས་སྐུལ་ཚོགས་པའི་ཚོགས་གཙོའི་ཚུལ་ལ་ངས་སྙིང་ཁུང་རུས་པའི་གཏིང་ན་ཉེ་ཞ་ཚང་མ་ལ་ལོ་སོ་མ་ལ་བཀྲ་ཤིས་བདེ་ལེགས་ཞུ་ཡིན། ཡང་ཡོང་ཅེས་ཅན་ནི་ལོའི་ནང་ང་ཏེ་ནེ་ང་ཏང་ཉེ་ཞ་བཀའ་དྲིན་ཅན་གུན་ནི་ནང་པ་ཆོས་སྐུལ་ཚོགས་པ་ཕྱག་རོགས་མ་རྒྱས་པ་མཛད་དེ་སངས་རྒྱས་བཀའ་དྲིན་ཅན་ནི་གསུང་ཟབ་མོའི་ཏེ་ནེ་དགེ་བའི་སྐུལ་མ་ཆུན་ཅིག་ཞབས་ཕྱི་ཆུན་ཅིག་ཏེ་ནེ་ང་ཞེ་ཅོ་ཁན་བོ་ལ་ཕྱག་རོགས་རྒྱས་པ་མཛད་དེ་དད་པ་ནང་མཉམ་པོ་ཉེ་ཞ་བཀའ་དྲིན་ཅན་གུན་ནིས་ཏེ་ནེ་རང་རང་ངི་གཟུངས་སྔགས་ཁྱད་པར་ཅན་གུན་ཀ་ལ་མཛད། ཡང་ཏེའུ་མེན་པ་ཏེ་ནེ་འི་ཀ་ཙམ་ཞིག་མཛད་རིམ་གུན་ང་ཞེ་ཀལ་ནང་ཏེ་ནེ་ཏེའུ་གུན་ང་ཏང་འཕྲོ་བརླག་ག་མ་ས་ལ་ཏེ་ནེ་ཏེའུ་གུན་ང་ཏང་སྣང་མེད་མ་མཛད་ད་རྒྱས་པ་ནང་མཉམ་པོ་ཏེ་ནེ་འི་ཀ་ཉེ་ཞ་བཀའ་དྲིན་ཅན་གུན་ནིས་ལག་ལེན་མཛད་ཟེར་ཏེ་ང་ཞེ་ཞུ་བ་ཡིན་ཡ་ལེ། ཏེ་ནེ་ཙོགས་ལ་ཏེ་ནེ་ང་ཞེ་འི་ཀ་ཙམ་ཞིག་མཛད་རིམ་གུན་བཀའ་དྲིན་བསྐྱངས་ཡིན་ཡོད་ནང་ཏེ་ནེ་ཏེའུ་གུན་ང་ཞེ་ཡུ་ཊུབ་བི་ཀ་ཏེ་ནེ་ང་ཞེ་ཙམ་ནམ་ཉན་ནང་ཉེ་ཞ་བཀའ་དྲིན་ཅན་གུན་ལ་ཏེ་ནེ་ཉན་ཐུབ་ཅེས་ཅོས་ཏེ་ང་ཞེ་བརྙན་ཐུང་ངི་ཚུལ་ལ་མ་ཟབ་མོ་ནང་མཉམ་པོ་ང་ཏང་ཚིར་ཀ་ནང་མཉམ་པོ་ཉེ་ཞ་ལྡབས་ཏེ་ལན་ཕོག་གསུམ་བཞི་ལྔ་ཚག་པ་ཉན་ཅེས་སི་ཏེ་ནེ་ཚིར་ཀ་མ་བདེ་མོ་ཞིག་ཡོད་ཟེར་ཏེ་ང་ཞེ་སྐུལ་མ་ཡིན་ཡ་ལེ། ཏེ་ནེ་ཏེ་ནེ་ཙོགས་ལ་ཏེ་ནེ་ཉེ་ཞ་བཀའ་དྲིན་ཅན་གུན་ལ་ཡང་ལན་ ཅིག་ཏེ་ནེ་ང་ཞ་ནང་པ་ཆོས་སྐུལ་ཚོགས་པའི་ཆོས་ཀྱི་སྐུལ་མ་ཅོ་ཁན་ནང་བཞིན་དགེ་བའི་སྐུལ་མ་ཅོ་ཁན་ནང་བཞིན་བསྟན་པའི་ཞབས་ཕྱི་ཅོ་ཁན་ནང་བཞིན་ཏེ་ནེ་ང་ཞའི་དེ་ཞག་འབུལ་བ་ང་ཏང་ཕུལ་ཅེས་ཇུ་ཏིག་གི་འགྲེལ་པ་སལ་ཅེས་སི་ཞུ་བ་ཕུལ་ཁན་ནང་བཞིན་ཏེ་ནེ་ང་ཞ་ལག་4,30,000་འཕྲོད། ཏེ་ནེ་ཏེ་ལག་4,30,000འི་ནང་ན་ཏེ་ནེ་ལག་2་ཏེ་ནེ་ང་ཞའི་ལྷོ་ཕྱོགས་ལ་ཀས་པིན། ཏེ་ནེ་ལག་2,30,000་ཏེ་ནེ་ཐོ་རེ་གནས་ཆེན་ནི་ང་ཏང་ཁྱད་པར་ཅན་རྡོ་རྗེ་གདན་དུ་ཏེ་ནེ་དགེ་བཤེས་ཚེ་དབང་རྡོ་རྗེ་སྐུ་མདུན་ལ་བཀལ་ཏེ་ཏེ་ནེ་དྲིན་ཅན་རྩ་བའི་བླ་མའི་དྲུང་དུ་ཏེ་ནེ་ཏེ་ཀ་འཕགས་པའི་དགེ་འདུན་ང་ཏང་སྟོང་ཕྲག་མང་པོ་ཕུལ་ཏེ་ཏེ་ནེ་ང་ཏང་དྲིན་ཅན་རྩ་བའི་བླ་མ་སྐྱབས་རྗེ་དགའ་ལྡན་ཁྲི་ཟུར་རིན་པོ་ཆེ་ཏེ་ནེ་ང་ཏང་སྐུ་མྱ་ངན་ལ་མཛད་པའི་མཛད་པ་སྟན་ཁན་ནང་བཞིན་ཏེ་ནེ་རྩ་བའི་བླ་མའི་ཡང་སྲིད་ང་ཏང་ཡང་ཕེབས་ཤེས་སི་ཏེ་ནེ་ང་ཞའི་ཏེ་ཀ་མ་ནེ་རྒྱས་པ་ཞིག་ཏེ་ནེ་ང་ཞའི་མཛད་ཅེས་ང་ཏང་སྐུ་རིམ་མཛད་ཅེས་སི་ཏེ་ནེ་ཚིར་ཁ་ཞིག་ང་ཞའི་ཅོས་ཏེ་ཡོད། ཏེ་ནེ་ཏེའུ་ནང་བཞིན་ཏེ་ནེ་ཨི་ཀ་ད་ཆད་པ་ལྷག་པ་ནོར་བ་འཁྲུལ་བ་སོང་ཏེ་ན་བཤགས་པ་རྣམས་ཇུ་ལེ། བཀའ་དྲིན་ཆེ། ཐུགས་རྗེ་ཆེ།